ສະບາຍດີຍາມເຊົ້າພີ່ນ້ອງເອີຍ ສະບາຍດີເບິດສູ່ຄູ່ສູ່ຄົນເນາະ. ເຂົ້າເຂົາເຈົ້າຈຸ່ມນ້ຳເສີຍ. ນີ້ເຂົ້າຕັດພີ່ນ້ອງເອີຍ ເຂົາເຈົ້າຕັດເບິດທົ່ງກັບກ່ຽວນຳ ຕັດນຳ. ຝົນຕົກມື້ວານນີ້ ເລະຕຸ່ມເປະເບິດ. ຫຼາຍຄົນກະເຫັນຂາຍເຂົ້າວານນີ້ ເພິ່ນກະຖາມມາວ່າ ເຂົ້າເປືອກສອບໜຶ່ງນີ້ໄດ້ຢູ່ຈັກບາດ ຖ້າເປັນເງິນບາດນະ ກະໄດ້ຢູ່ປະມານ 200 ກວ່າບາດນີ້ແຫຼະພີ່ນ້ອງ 200 ຫາ 300 ຕາມນັ້ນແຫຼະ 200 ປາຍ 300 ປະມານນີ້. ບາງສອບມັນໜັກກະ 300 ປາຍໜ້ອຍໆນີ້ແຫຼະ ປະມານນີ້. ນີ້ກະມາກ່ຽວເຂົ້າພີ່ນ້ອງເອີຍ. ບາດນີ້ມີເພິ່ນຖາມມາອີກວ່າ ລະຫວ່າງຊື້ເຂົ້າສານກັບຊື້ເຂົ້າເປືອກກິນ ໂຕໃດມັນຄຸ້ມ ໂຕໃດມັນຊິຫຼຸດຜ່ອນກວ່າກັນ ປະມານນີ້. ສຳລັບເຮົານະ ຢາກໃຫ້ຊື້ເຂົ້າເປືອກເດີ ເພາະວ່າເຂົ້າເປືອກຍາມນີ້ມັນລາຄາຖືກຫັ້ນນະ. ເຮົາມີເງິນຢູ່ປະມານໝື່ນປາຍນີ້ ເຮົາໄດ້ 2 ໂຕນແລ້ວເນາະ ໄດ້ 50-60 ສອບແລ້ວ 50-60 ສອບແລ້ວ ກິນບໍ່ເບິດ ແຕ່ວ່າໄປຊື້ເຂົ້າສານສອບລະພັນ ກິນຄາວດຽວເບິດ ແຕ່ວ່າເປັນເຂົ້າເປືອກເຮົາໄປຊື້ເອົາເອງ ເຮົາໄດ້ຫຼາຍ ປະມານນັ້ນ ເພິ່ນຖາມມາເນາະ. ຕາມທີ່ເຮົາລັກເຮັດນາມາແຕ່ນ້ອຍຈົນໃຫຍ່ເນາະ ການຊື້ເຂົ້າເປືອກນີ້ກະຄືດີສຸດແລ້ວ ເພາະວ່າຍາມນີ້ເຂົ້າເປືອກມັນຖືກ. ສະວ່າເຈົ້າມີເງິນຢູ່ 8000 ຫຼື 8200 ເຈົ້າຈະໄປຊື້ເຂົ້າເປືອກໄດ້ຢູ່ປະມານ 25-26 ສອບພຸ້ນແຫຼະ. ແຕ່ເຈົ້າໄປຊື້ເຂົ້າສານ ເຈົ້າກະຈະໄດ້ຢູ່ແປດກະສອບ ປະມານນັ້ນເນາະ. ງົວໃຜມາກິນ? ຄົນທີ່ຖາມມາກະປະມານນັ້ນແຫຼະ. ນີ້ກະມາກ່ຽວເຂົ້າເຈົ້າພີ່ນ້ອງ ກ່ຽວເຂົ້າເຈົ້ານຳກັນ. ງົວກິນກະມີ ງົວມັນມາກ່ຽວໃຫ້ກະມີ. ໄດ້ຈັກສອບແລ້ວພີ່ນ້ອງເອີຍ ເຂົ້າເຈົ້າເຮົາ. ສະບາຍດີເດີພີ່ນ້ອງ ກ່ຽວເຂົ້ານຳກັນ. ສະບາຍດີປ້າລຸງ ກ່ຽວເຂົ້າເດີ. ສະບາຍດີປ້າລຸງ ມາກ່ຽວເຂົ້ານຳກັນເດີຈ້າປ້າລຸງ. ເອົາໃຫ້ເບິດ ຍັງ ນີ້ກະຫຼົ່ນກະເອົາ ນີ້ກະບໍ່ຫຼົ່ນກະບໍ່ເອົາ. ກ່ຽວຟາດໄປໂລດນະ ຕ້ອງຈົ່ງນັ້ນ. ເວົ້າເລື່ອງລາຄາເຂົ້າເນາະພີ່ນ້ອງ ລາຄາເຂົ້າເປືອກນີ້ຖືກ ແຕ່ລະວ່າລາຄາເຂົ້າສານນີ້ແພງຄືເກົ່າເດີ. ຄັນມີເງິນນະຊື້ເຂົ້າເປືອກ ມີບ່ອນເກັບນີ້ ໂອ້ຍ ເງິນໝື່ນປາຍໆນີ້ກິນໄດ້ຢູ່ 50-60 ສອບພີ່ນ້ອງເອີຍ. ກິນນຳສີ່ຫ້າຄົນນີ້ບໍ່ເບິດ ຄັນມີເງິນຢູ່ປະມານ 16,000-17,000 ນະ ຊື້ເທົ່ານັ້ນຄຸ້ມຄ່ານະ ຜູ້ໃດບໍ່ເຮັດນານະ ຜູ້ໃດມີເງິນ 16,000-17,000 ນີ້ ເອົາໄປສີກິນເລີຍ. ຜູ້ມີເງິນບໍ່ຕ້ອງມາເຮັດນາໃຫ້ມັນເມື່ອຍ ບໍ່ເຮັດນາແລ້ວມັນເມື່ອຍ ແລ້ວບັດຂາຍກະພໍປານນັ້ນລະ ບໍ່ໄດ້ພໍໄດ້ອີ່ສັງເນາະ ເມື່ອຍ. ເພາະເຮົາລົງທຶນຫຼາຍໄດ້ເຮັດນາ ແຕ່ວ່າເຮົາເຮັດໄວ້ກິນເອງ ເຮົາບໍ່ມີເງິນ ແຕ່ເຮັດໄວ້ກິນແລ້ວກະຂາຍນຳນິດນຳໜ້ອຍຫັ້ນແຫຼະ ກະຍັງໄຄຢູ່. ແຕ່ວ່າຜູ້ໃດທີ່ວ່າ ຂ້ອຍບໍ່ເຮັດນາດອກ ຂ້ອຍມີເງິນຂ້ອຍຊື້ກິນ ໂອ້ຍ ຊື້ເຂົ້າເປືອກໄວ້ໂລດ ສະບາຍໆ. ຜູ້ໃດທີ່ມີເງິນຫຼາຍກະເອົາງ່າຍໆ ກະຄືຊື້ເຂົ້າສານໂລດ ແຕ່ວ່າເງິນບໍ່ຫຼາຍນະ ເງິນພໍວ່າ ຢາກໝູນແນວໃດຊິໃຫ້ມັນພໍກິນຫັ້ນເດ້ ໝູນແນວໃດຊິໃຫ້ມັນທັນ ກະເປັນຊື້ເຂົ້າເປືອກໄວ້ສີກິນຊິງ່າຍສຸດ. ແຕ່ວ່າຄັນຊິຊື້ເຂົ້າສານກະ ສົມມຸດວ່າເງິນໜ້ອຍຄົນຫຼາຍຫັ້ນເດ້ ຊື້ເຂົ້າເປືອກດີກວ່າ ມັນຈະໄດ້ຫຼາຍ ມັນຈະໄປສີ ແບບວ່າເຮົາຊື້ເຂົ້າສານນີ້ ຖ້າເຮົາມີເງິນຢູ່ 8000 ເຮົາຊື້ເຂົ້າສານນີ້ໄດ້ຢູ່ປະມານແປດສອບເນາະ. ແຕ່ວ່າເຂົ້າສານກັບອັນເຂົ້າເປືອກທີ່ເຮົາໄປສີກິນເອງນີ້ ເຂົ້າເປືອກນີ້ຈະກິນທົນກວ່າໄດ໋ພີ່ນ້ອງ. ແຕ່ເຮົາໄປສີກິນເອງນະ ມັນຈະທົນກວ່າ ແຕ່ວ່າເຂົ້າຊື້ທີ່ວ່າຊື້ເປັນເຂົ້າສານມາເລີຍນີ້ ກິນຄືວ່າເບິດໄວໆເດ້. ໃຜບໍ່ເຊື່ອກໍລອງເບິ່ງ ໃຜບໍ່ເຊື່ອກໍລອງເບິ່ງ ມາແບບວ່າເຂົ້າເຮົາສີເອງແລ້ວມາຕິດໃສ່ກັນແລ້ວໄປຊື້ ມັນກໍຕ່າງກັນຢູ່ເດ້ພີ່ນ້ອງ ສຳລັບເຮົາ ຕ່າງກັນ. ຖ້າວ່າຢູ່ສ່ຳສອງຄົນ ຫຼືວ່າໄປທຳງານແລ້ວລູກ ຫຼືວ່າພໍ່ແມ່ທີ່ວ່າ ບໍ່ໃຫ້ເຮັດນາດອກ ສົ່ງເງິນມາໃຫ້ກະແຄ່ໝື່ນປາຍນະ ຊື້ເຂົ້າເປືອກ ລະດູນີ້ ລະດູເຂົາເຈົ້າກ່ຽວເຂົ້າໃໝ່ນີ້ ເຮົາກໍໄປເລືອກເອົາໂລດເລີຍວ່າ ເຮົາຢາກໄດ້ເຂົ້າຫຍັງ ເຮົາກໍເລືອກເອົາຕາມສະບາຍໄດ້ ບໍ່ຕ້ອງເຮັດນາກໍໄດ້ ສະບາຍ ສະບາຍ ສະບາຍ. ລາຄາເຂົ້າຖືກກໍດີຕໍ່ກັບຄົນທີ່ເພິ່ນບໍ່ເຮັດນາ ເພິ່ນເຮັດງານ ແຕ່ເຂົ້າສານກໍແພງຄືເກົ່າເດີພີ່ນ້ອງເດີ ເຂົ້າສານກໍເໝືອນເດີມ. ເພາະເລື່ອງເຂົ້າສານມັນກໍຕາມເກດມັນໄດ໋ພີ່ນ້ອງ ເກດ ສົມມຸດວ່າເກດດີ ເມັດເຕັມ ເມັດງາມ ກໍຖືວ່າເກດ A ແລ້ວ ເກດ A ກໍລາຄາແພງ 1000 ຫຼື 1000 ກວ່າບາດພຸ້ນແຫຼະ. ລອງລົງມາກໍມີເມັດຫັກນຳແດ່ ແລ້ວກໍມີເມັດອັນນຳແດ່ ກໍປະມານ 1000 ແລ້ວກໍລອງລົງມາ ສົມມຸດວ່າມີເຂົ້າແບບວ່າມັນຫັກຫຼາຍໆຫັ້ນເດ້ ກໍລາຄາໜຶ່ງກໍ 700-800 ສອບໜຶ່ງ ປະມານນັ້ນ ກໍຕາມແຕ່ເລືອກເອົາ. ເພາະວ່າໂຮງສີຄູ່ມື້ນີ້ມັນທັນສະໄໝ ມັນສາມາດແຍກເຂົ້າໄດ້ເດ້ ມັນແຍກເຂົ້າແບບວ່າເຂົ້າຫັກໜ້ອຍ ແລ້ວກໍໄປຢູ່ບ່ອນຫັກໜ້ອຍ ເຂົ້າຫັກຫຼາຍໄປຢູ່ບ່ອນຫັກຫຼາຍ ແຕ່ເຂົ້າບໍ່ຫັກກໍຄືລົງບ່ອນບໍ່ຫັກເລີຍ ແຍກເກດ ທັນສະໄໝ ສີດ້ວຍຄອມພິວເຕີ ໂອ້ ໂຫດເກີນ. ກໍຄືມີລະບົບດີດຫີນດີດຫຍັງອອກ ກໍຄືສີມັນບໍ່ມີຫີນມີຫຍັງເລີຍນະ ກໍຄືມີຈັບຫີນເດ້ ເປັນຫີນທີ່ມັນບົດນັ້ນນະ ມັນໄຫຼມາຕຳເຂົ້າ ມັນກໍດີດອອກ ມັນແຍກເບິດເລີຍ ເຂົ້າດຳ ເຂົ້າຫຍັງມັນແຍກໄດ້ເບິດ ເຂົ້າຈ້າວກໍໄປຢູ່ແຕ່ເຂົ້າຈ້າວ ຄວາມໄຮເທັກສຸດຍອດ. ສີເຂົ້າຈ້າວນີ້ ເພາະມັນປົນກັບເຂົ້າໜຽວນີ້ ມັນອອກມາ ມັນຍັງໄປຢູ່ຄົນລະຊ່ອງກັນນະ ຄວາມທັນສະໄໝ. ໂຮງສີທັນສະໄໝຄູ່ມື້ນີ້ພີ່ນ້ອງ ຕ້ອງຢ້ານເຂົ້າປົນ ແຕ່ວ່າໂຕໃດແຍກເກດມັນກໍແພງຄືວ່າແຫຼະ ຕາມອັນນັ້ນມາ. ໂອ້ ກ່ຽວໄວ້ນີ້ບໍ່ຜ່ານດອກ ເພາະມັນຈັບໄປຍັງປລວກປລວກ. ລືມກ່ຽວນ້ອງເນີຍຢູ່ບ້ານໃໝ່. ໂອ້ຍ ນ້ອງເນີຍນະ ບໍ່ບອກ. ອ້າວ ເຮົາຊິໄປຮູ້ບໍ່? ເຮົາກໍຍັງເວົ້າຄືດາວ ຢ່າລືມກ່ຽວເດີ. ບອກຢູ່ຊັ້ນແຫຼະ ກໍບອກວ່າລືມກ່ຽວເດີພໍ່ດາວ ລືມຕົວະ. ໄປບອກ ໄປບອກແນວນັ້ນ ໄປບອກ ໄປບອກແບບຊັ້ນເນາະ. ບໍ່ມາກໍຢ່າໄດ້ກ່ຽວເພາະ ເຮົາບໍ່ໄດ້ເວົ້າ ເຮົາຢາກໄດ້ກ່ຽວ ເຮົາຢາກໄດ້ ຢ່າລືມກ່ຽວເດີພໍ່ດາວເດີ ເພິ່ນວ່າ ລືມແລ້ວ ຜູ້ທັນໄດ້ແລ້ວພໍ່ດາວ ເພິ່ນວ່າ ມາລືມນີ້ ເພິ່ນວ່າ. ລືມຢູ່ບ່ອນໃດເນາະ? ລືມຢູ່ເຮືອນຫັ້ນແຫຼະ ມັນບໍ່ເສຍດອກ. ໂອ້ ກ່ຽວພໍ່ໃຫຍ່ຂອງຄືເຂົ້າແທ້ນີ້ ປ້ອງ ປຸງໃສ່ກໍໄປຈຸ້ໆ ໂອ້ ເຂົ້າຄັກແທ້ແຫຼະ. ເຂົ້າຈ້າວພີ່ນ້ອງເອີຍ. ເຂົ້າຂອງເຮົາຢູ່ບໍ່? ເຮີ້ຍ ໃຫ້ເຂົ້າໂຕນີ້ ເຂົ້າແຫ້ງອີ່ຫຼີເນາະ. ປົງຈຸດ ກໍໄດ້ເວລາໄປຫາຂອງ ແບ່ງດອນໃຫ້ກັນ ກໍໂຕນີ້ແຫຼະ ງານໃນໃສ? ໃຫ້ກະຕ່າ ໂອ້ຍ ຮັບໄວ້ກະຕ່າອີກບໍ່? ເຫັນພໍ່ໃຫຍ່ຢູ່ບໍ່? ເຫັນ. ເອົາໄດ້ ເອົາເຂົ້າຢູ່ ນີ້ກໍເຂົ້າໂຮງສີ ແລ້ວກິນເຂົ້າແລ້ວ ທານໂຮງສີນີ້ກະກິນໄວ້ເຖາະ ທານ ມາສະບາຍຢູ່. ລາວລົງດີສອບເບຍນີ້ແຫຼະ ກະດາດແດງ. ດີວ່າເອົາມາໄວ້ຖຽງ ເອົາໄປກິນເບິດກັນ ເອົາໄປມາ. ສັນຍາ ມັນຊິຊ່ອຍກ່ຽວໃຫ້ແລ້ວ ເອົາເງິນໄປແລ້ວ ຕ້ອງຊ່ອຍກ່ຽວໃຫ້ແລ້ວ ສັນຍາຕ້ອງເປັນສັນຍານະ. ຕົວເອງເວົ້າເອງ ເອົາເງິນໄປກິນກ່ອນແຫຼະ ແຕ່ດົນໆແລ້ວພີ່ນ້ອງເອີຍ. ບໍ່ຕ້ອງກ່ຽວຊ່ອຍເດ້ ໂຈນ ຊິກ່ຽວຊ່ອຍໃຫ້ແລ້ວ ເພິ່ນວ່າເອົາເງິນໄປກິນແລ້ວ. ເອົາມາສ່ຳນີ້ ສ່ຳນີ້ ເຂົາກໍຈັດໃຫ້ແລ້ວ. ຈັດໃຫ້ຮຽບຮ້ອຍແລ້ວ ຢາກໄດ້ສ່ຳນັ້ນສ່ຳນັ້ນ ຊິກ່ຽວຊ່ອຍໃຫ້ແລ້ວເລີຍ ຈັດໄປ. ຕ້ອງຊ່ອຍ ບໍ່ຊ່ອຍກໍບໍ່ໄດ້ແລ້ວ ໃຫ້ເຈົ້າຂອງເວົ້າເອງ ສັດຈະ ສັດຈະຂອງຄົນ. ເຂົ້າເຈົ້າຢູ່ນີ້ສີ່ໄຮ່ ແຕ່ເຂົ້າໜຽວຢູ່ເທິງສອງໄຮ່ ໄຮ່ໃຫຍ່ກັບໄຮ່ນ້ອຍ. ເລືອກຫຍັງ? ກ່ຽວໃສ່ກັນໂລດ. ເອົາໄປຢູ່ ເອົາໝາກມາໃຫ້ໃສ່ ໃຊ່ ກໍໄຜ່ ມັນລືມ ມັນກ່ຽວ ໃຫ້ລະກ່ຽວ ຈັກໝາກ ໃສ່ໝາກນີ້ ຄົນດ້ວຍແລ້ວກໍຫາ ເຂົ້າເດ້ ເອົາໄວ້ຊະນະ ຂາວໆນະ ເຂົ້າຫຍັງອະ ເຂົ້າເຈົ້າແຫຼະ ເຂົ້າເຈົ້າເຫຼືອໃຫ້ມັນ ໃຫ້ຖືໄດ້ລະພີ່ນ້ອງ ໃຫ້ຖືໄປຕຳຫູບໍ່ ຢາກໃຫ້ລາວກ່ຽວມາໃສ່ກັນ ຈົບບໍ່ ຢາກໄດ້ກໍປະມານເທົ່າໃດກໍເອົາ ສ່ຳນັ້ນຊິໄດ້ປະມານເທົ່າໃດ ລາວບໍ່ເອົາດອກ ໄປເສຍເວລາຕຳລະ ໃຫ້ຜູ້ບ່າວໃຫ້ງົວກິນຊື່ໆ ຍາມບໍ່ມີກິນກໍຍັງໄປຂໍກິນ ສ່ຳນັ້ນຊິບໍ່ໃຫ້ ເສຍໄວ້ໃຫ້ຫຍັງເນາະ ກໍປັ່ນໃຫ້ງົວໂລດ. ເຮັດນ້ອຍເນາະ ເຂົາເຈົ້າ ລຳນ້ອຍກໍໄດ້. ໜ້າແຂງເລີຍນະ ໃຊ່ນະ ໜ້າຜົງ ໃຫ້ແມ່ນຝົນບໍ່ມາ ມັນກໍແຫ້ງ ຫັກທຸບເບິດແລ້ວນະ ຝົນວ່າຍັງຕົກດີຢູ່ ມັນກໍເລີຍສົ່ງໃຫ້ເຂົາເຈົ້າເຮົາໄດ້ຕຶງຄືເກົ່າ. ແມ່ນນະ ມັນຫັກທົບຖິ້ມເບິດແລ້ວພີ່ນ້ອງເອີຍ ບໍ່ໄດ້ກິນດອກ. ປີນີ້ຈັດໜັກອີ່ຫຼີ. ໂອ້ຍ ກໍແມ່ນເປັນໃນຄັນໜອງ ກໍຍັງເປັນໝາກໃຫ້ເຈົ້າກໍເບິ່ງນະ. ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆທີ່ເຂົ້າມາຮັບຊົມເດີ. ສະບາຍດີພີ່ນ້ອງ ຂອບຄຸນເບິດສູ່ຜູ້ສູ່ຄົນເນາະ ກ່ຽວເຂົ້າ ມື້ນີ້ກໍຄືຊິແລ້ວຢູ່ດອກ ສີ່ໄຮ່ນ້ອຍໆ.